በስመ አብ ወወልድ ወመንፈስ ቅዱስ አሐዱ አምላክ። ንወጥን ነገረ ድርሳኖሙ መንክር ዘአርባዕቱ እንስሳ ቅዱሳን ዘይትነበብ አመ 8 ለወርኃ ጥር ቡሩክ ወክቡር። ጸሎቶሙ ለቅዱሳን አርባዕቱ እንስሳ ጸወርተ መንበሮሙ ለሥሉስ ቅዱስ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። እግዚኦ እግዚአብሔር እግዚአ ኵሉ ፍጥረት ዘበላዕሉ ወዘበታሕቱ በአማን አንተ ንጉሠ ሣህል ወምሕረት ዘረሰይከ ልዑለ ጸወነከ ወገበርከ ክብረ ወልዑለ ለርእስከ ዘለሊከ ተአምር ወአልቦ ዘይክል ይፍልጥ ህላዌከ ወያእምር ህላዌ መለኮትከ ዘለሊከ ትሬኢ ወአልቦ ዘይሬእየከ ወረሰይከ አጽዋኒከ መፍርሃት ዘነበልባል ለእሉ ቅዱሳኒከ ጸወርተ መንበርከ ፈጠርኮሙ ክቡራነ ፍጥረት ወሕያዋነ ሕይወት ወሰመይከ ስሞሙ አርባዕቱ እንስሳ ወረሰይኮሙ ጸዋርያነ መንበርከ። ወእሉ አርባዕቱ እንስሳ ኪሩቤል ይሴብሑከ በኢያአርምሞ ወያዘክሩከ ለዘኢትረስዕ ከመ ታውርድ ሣህለከ ወምሕረተከ ዲበ ኵሉ ዘፈጠርከ። ወዘንተ መጽሐፈ ልዕልና ድርሳኖሙ ለእሉ ቅዱሳን አርባዕቱ እንስሳ ዘአጽሐፈ ወዘተርጐመ ዘሰምዐ ወዘአንበበ ወዘአንበረ ውስተ ቤቱ ቦቱ ይጸሊ ተአምኖ ትንብልናሆሙ ለእሉ ቅዱሳኒከ እለ ይጸውሩ መንበርከ ግሩም መቅደሰ ይረክብ ክብረ ወሞገሰ በቅድሜከ በእንተ ስሞሙ ለእሉ አርባዕቱ እንስሳ አግብርቲከ ጸወርተ መንበር። ወይስእሉኬ ምሕረተ በቅድሜከ እንተ ይእቲ ምልአ ምሕረት ወያውኅዝ ባቲ ሣህለ ወርኅራኄ። ገጸ ሰብእ በእንተ ኵሉ ፍጥረተ ሰብእ ወገጸ ንስር በእንተ ኵሉ ፍጥረተ አዕዋፍ ወገጸ አንበሳ በእንተ ኵሉ ፍጥረተ አራዊት ወገጸ ላህም በእንተ ኵሉ ፍጥረተ እንስሳ። ናሁኬ በእንተ ጸሎቶሙ ለእሉ አርባዕቱ እንስሳ ኪሩቤል ጸወርተ መንበርከ ቅዱሳን ዕቀበነ ለነ አግብርቲከ እምኵሉ መከራ ወመንሱት እግዚአ እግዚአብሔር እግዚአ ኵሉ ፍጥረት አምላኮሙ እንተ ለዓለመ ዓለም አሜን። ወካዕበ ናጸምእ ዘተናገረ ቅዱስ ዮሐንስ አፈወርቅ በኵሉ ግብሩ ዘኮነ ማኅደረ ለመንፈስ ቅዱስ ሊቀ ጳጳሳት ዘሀገረ ቁስጥንጥንያ በእንተ ዕበዮሙ ለቅዱሳን አርባዕቱ እንስሳ መንፈሳውያን ሰማያውያን በዕለተ ተዝካሮሙ አመ 8 ለወርኃ ኅዳር ወይቤ ከመዝ፦ ተዘከሩኒ አኀውየ አሕዛብ መፍቀርያነ ክርስቶስ ሠናየ መጻእክሙ ኀቤየ ዮም ወብነ ዘንፈቅድ ህየንተ ዘፈጠረነ በአርአያሁ ወበአምሳሊሁ ውእቱ አምላክነ ሠራዒነ ወመጋቢነ ወሀበነ ተፈግኦ ሰላመ ወሰላሜ ወኢይትከሀለነ ከሊኦቶ አላ ንባርኮ ንሰብሖ። ወበእንተዝ ርቱዕ ይደልወነ ነሀብ ዕበየ ለእግዚአብሔር አብ ወእግዚአብሔር ወልዱ ዋሕድ ወለእግዚአብሔር መንፈስ ቅዱስ። ወዓዲ እነግረክሙ ታዕብይዎሙ ለእሉ ቅዱሳን አርባዕቱ እንስሳ መንፈሳውያን ጸወርተ መንበሮሙ ለሥሉስ ቅዱስ። ወዓዲ እትሐሠይ በመንፈስየ ወመኑሰ ውእቱ ዘኢይትፌሣሕ እምኵሉ ፍጥረት እግዚእነ። መላእክት ወሊቃነ መላእክት መናብርት ወለአጋእዝት ወኃይላት ይትፌሥሑ ወይትሐሠዩ ዮም ፀሐይ ወወርኅ ወባዕዳንሂ ወፍጥረተ አዝየብ ኮከበ ጽባሕ ኩሎሙ ከዋክብት ስዩማነ ሰማይ ያንፈርዕጹ በትፍሥሕት ዮም። ወበእንተ ምንትሰ ዘአነ እትናገር ለሰማያውያን ባሕቲቶሙ እለ በሰማይ ህልዋን ወትረ በትፍሥሕት በኀበ እግዚአብሔር አብ አኃዜ ኵሉ በኵሉ ጊዜ ወእለ በምድርኒ ኩሎሙ ዓዲ ይትፌሥሑ ዮም እስመ እግዚእነ አቀመ እሎንተ መንፈሳውያን ወቅዱሳን አርባዕቱ እንስሳ ከመ ይተነብሉ ላዕለ ኵሉ ፍጥረት እግዚእ። ወአኮሰ ሰብእ ባሕቲቶሙ ዘይትፌሥሑ ወዓዲ እንስሳኒ ያንፈርዕጹ ዐቢየ። ወአኮ ባሕቲቶሙ እንስሳ አላ አራዊትኒ ዓዲ ያሌዕሉ ይባቤ። ወአኮ አራዊት ባሕቲቶሙ ዓዲ አራዊትኒ ያሌዕሉ ይባቤ። ወአኮ አራዊት ባሕቲቶሙ ዓዲ አዕዋፈ ሰማይኒ ይጠፍሑ በአክናፊሆሙ እስመ እግዚአብሔር ፈጣሪሆሙ አቀመ አምሳሊሆሙ ይተነብሉ ለለአሐዱ አሐዱ ዘዚአሁ ወዕሙቁ ለብዕለ ወለኪነ ጥበቡ ወሣህሉ ወምሕረቱ ላዕለ ፍጥረቱ ወሠርዐ ከመዝ በምክሩ ለፍጥረቱ ወረሰዮሙ ለእሉ ቅዱሳኒሁ አርባዕቱ እንስሳ ቅሩባነ ኀቤሁ ኵሉ ጊዜ ከመ ይስእሉ በእንተ ኵሎሙ ፍጥረታት። ወለእሉ ቅዱሳኒሁ አርባዕቱ እንስሳ ለለአሐዱ አሐዱ እምኔሆሙ አርባዕቱ ገጽ አሐዱ ዘውእቱ ገጸ ሰብእ ይስእል ሣህለ በእንተ ዘከማሁ አምሳሊሁ ወለካልኡ ገጸ ንስር ከመ ይተነብል በእንተ አዕዋፈ ሰማይ ወለሣልሱ ረሰዮ ገጸ አንበሳ ይስእል በእንተ ኵሉ አራዊት ዘገዳም ወለራብዑ መንፈሳውያን እንስሳ ረሰዮ ይተነብል በእንተ ኵሉ እንስሳ ዘውእቱ ገጸ ላህም። ኦ ፍቁራንየ መኑ ውእቱ ዘይትዔረይ እመላእክተ ቅዱሳን ምስለ እልክቱ መንፈሳውያን አርባዕቱ እንስሳ እለ ዘላዕሉ። ኦ ፍቁራንየ ዘውእቶሙ ኪሩቤል እለ ይረውጹ በሰረገላሁ ለፈጣሬ ኵሉ ምስለ እሉንቱ ሱራፌላውያን ካህናተ ሰማይ እለ ይኔጽሩ ገጸ ሕያው ለዓለመ ዓለም። ኦ ላእካኑ ለልዑል ቡሩካን እለ ይትለአክዎ ነደ እሳት። ኦ ላእካነ ኄራን መንፈሳውያን ክቡራን ሐራ ምሉኣነ ስብሐት ወመዘምራኒሃ ለኢየሩሳሌም እንተ በሰማያት። ኦ ሰባሕያን ዘእንበለ ጽርዓት መኑ ውእቱ እምኵሉ ፍጥረት እግዚእ ዘይትዔረይ ምስሌክሙ ዘእንበሌሃ ለእግዝእትነ ቅድስት ድንግል ማርያም። አንትሙሰ ክቡራን መልዕልተ ቅዱሳን ሚካኤል ወገብርኤል ወሩፋኤል ወፋኑኤል ወራጉኤል ወኡራኤል ወሳቁኤል ሊቃነ መላእክት ሰብዓቱ። ወአልቦ መባሕት ከመ ይባእ ርስተ መንግሥተ ሰማያት ዘእንበለ ይስእሉ እሉ አርባዕቱ እንስሳ ሐራ ሐራ ሰማይ እስመ ቦሙ ሥልጣን ዘተውህቦሙ እምኀበ ፈጣሪሆሙ ይባኡ ውስተ መንጦላዕቱ ለፈጣሬ ኵሉ ወዓዲ ልዑላን ከመ 24 ካህናተ ሰማይ። ወእሉ አርባዕቱ እንስሳ መዘምራን ለኢየሩሳሌም እንተ በሰማያት እስመ ይቀውሙ ወይባርክዎ ለእግዚአብሔር አምላኮሙ። ወይእዜኒ ፍቁራንየ ንቅረብ ወንስአል ኀቤሆሙ ለእሉ መንፈሳውያን እለ ይተነብሉ በእንተ ኵሉ ዓለም ወንጸውዕ ለለአሐዱ አሐዱ እምቅዱሳን ነቢያት ወምንትኑ ራእዮሙ ለእሉ አርባዕቱ እንስሳ ክቡራን ወቅዱሳን። ወይቤ ነቢይ ኢሳይያስ ልዑለ ቃል እምነቢያት በዓመተ ሞተ ዖዝያን ንጉሥ ርኢክዎ ለእግዚአብሔር እንዘ ይነብር ዲበ መንበሩ ነዋኅ ወልዑል ወመልዕልተ ቤተ ስብሐቲሁ ወሱራፌል ይቀውሙ ዐውዶ። ኦ ብእሲ ጥበብ ፍቅሮሙ ለእሉ አርባዕቱ እንስሳ ለእመ ተሳአልከኒ በእንተ ምንት። ይቤ ነቢይ በዓመተ ሞተ ዖዝያን ንጉሥ አነ እነግረከ። ሶበ ተዐደወ ንጉሥ ዖዝያን ወአዕረገ ዕጣነ ለቤተ እግዚአብሔር ተምዐ ላዕሌሁ እግዚአብሔር ወኮነ ገጹ ለምጽ። ወዖዝያንሰ መሰሎ ዘገብረ ሠናየ ባሕቱ ርእየ ከመ ኢኮነ ሠናየ ተዐደዎ ወኮነ ገጹ ልሙጸ ወረሰዮ ርኩሰ። እስመ ትኤዝዝ ኦሪት ውስተ ሕግ ከመ ኢይባእ ዘለምጽ ውስተ ትዕይንተ ኅድግሰ ንጉሥ ዘሀሎ በመንግሥቱ። ወሶበ ኮነ ለምጸ ገጽ ንጉሥ ዖዝያን ኢኀደገ መንግሥተ ወኢኀፍረ ይባእ ውስተ ትዕይንት እስመ ንጉሥ ውእቱ ዲበ ምድር። ወነቢይኒ ኢሳይያስ ኢገሠጾ ወበእንተዝ ሐዘነ እግዚአብሔር ላዕለ ኢሳይያስ ነቢይ ወተርሕቆ እግዚአብሔር እንበለ ያስተርእዮ ለኢሳይያስ ነቢይ። ጸሎቶሙ ወበረከቶሙ ለእሉ ቅዱሳን ሐራ ሰማይ አርባዕቱ እንስሳ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ይትጋብኡ ኵሎሙ ሰብዓቱ ሊቃነ መላእክት ወአዕይንቲሆሙ ይበርሁ እምፀሐይ ወወርኅ ወመልክዐ ገጾሙ ይበርህ እምኮከበ ጽባሕ።